এটা আমার জিও ফাস্ট এটি ফার্স্ট টাইম ম্যানুফ্যাকচারিং করুছি বেভরেজ উপরে ଆଉ ଏଠି ଆମର ତିନିଟା ୟୁନିଟ୍ ଅଛି ମାନେ ଗୋଟେ ଟାଟା ଗୁଲକୋ ଟାଟା ଯୋଉ କପର ପାଣି ବନାଏ ଆଉ ଟାଟା କୋପ୍ ଆସିଥିବ ପିଇଥିବ 10 ଟଙ୍କା ଲେଖା ବାହାରେ ତ ଗୋଟେ ୟୁନିଟ୍ ଅଛି ଆମର ଟାଟାର ଆଉ ଗୋଟେ ୟୁନିଟ୍ ଅଛି ଆମର ପେପର ୱେଟ୍ ଯୋଉ ସୁଇଂ ଏଇଟା ପିଉଛ ସେଠି ତାର ଜିରା ବି ଆସେ ଅଲଗା ଅଲଗା ଫ୍ଲେଭର ଅଛି କେନ୍ ବି ଏବେ ଲଞ୍ଚ ହବ ଆଉ ଗୋଟେ ୟୁନିଟ୍ ଅଛି ଆମର ଆଇଟିସି ର ଅଟା ବନା ହୁଏ ତ ତିନିଟା ୟୁନିଟ୍ ଅଛି ଏସିଟା ଦେଖୁ ସେ ସେଟ୍ ଟେମ୍ପରେଚର ଚେଞ୍ଜ କରୁଛନ୍ତି ତିନିଟା ୟୁନିଟ୍ ଅଛି ଆମର ଏଇଟା ଜାଗାଟା ଅଛି ଆମର 10.5 ଏକର ଜାଗାଟା ଏଇଟା ଟୋଟାଲ ପୁରା ଇନଫ୍ରାଷ୍ଟ୍ରକ୍ଚର 10.5 ଏକର ତ ଅଛନ୍ତି କେମିଷ୍ଟ ଏକା ବୁଲେଇ ଦେଖେଇ ଦେବେ ପ୍ରୋସେସ ବିଷୟରେ ବୁଝେଇ ଦେବେ କଣ କଣ ଅଛି ଟାଟା ୟୁନିଟ୍ ପୁରା ବନ୍ଦ ଅଛି କାରଣ ୱେୟାର ହାଉସ୍ ଫୁଲ୍ ଥିବାରୁ ପ୍ରଡକ୍ସନ ବନ୍ଦ ଅଛି यूनिट 3 रे जोटा होची हम कोजे पेपर वर्क यूनिट हेक्टर बेवरेजेस सेटा हम प्रोडक्शन चली छी सेटा रे बुझी परियो सब पिला तो जाओ पसंद तरुण हां थोड़ा इन लोग को जाकर पहले यूनिट 3 दिखा दो घुमा दो जो भी इनको थोड़ा बहुत बता देना जो भी है प्रोसेस के बारे में सारे बता देना अपना अपना ये है हाँ मेरा रिक्वेस्ट यही रहेगा जब लाइन उधर जाएंगे ना अंदर यूनिट 3 तो कुछ भी टच नहीं करना है लाइन से जाना है ना क्योंकि बहुत सारे स्विचेज हैं